वेलकम टू माय चैनल। तो आज हूँ स्पेशल कारण मो हजबैंड आज चिकन करी बनाऊं। तो से केमती कौन बनाऊं चलते देखा। तो देख तो मो हजबैंड कटुचान टमाटो प्याज काटि लंका अदा रसुण छेचा आ गोटा रसुण सब कटाई कि मसला बटा हेनी हाँ सब एम छेचिकी से करेंगे आज चिकेन करी देखा कमी कर खोजुच गोटा गरम मसला है नाल डबार अच्छे कि चार्टा लवंग दीटा अलैच गोटे लगभग डालचीनी आेजपत्र आर्ष तेल से पकई तेल गरम हो थोड़ा तेजपत्र पड़ला डालचीनी लवंग हलच दीटा पकड़ दोटा मैं लंका पड़ा दीटा खाली पियाज कटा पियाज बटा पकाहबनी सब कटा कटी आउ छेचा सब पकाहब बटा बटी मसला मसली ना मान आपण मैंने कहींपर जे चिकेन संतुला कि बहुत टेस्ट पियाज लुण पकेले तबे घी सिझी जीव तापरे ब्राउन हो आसिले आम बाकी मसला सब पकेबा। बर्तमान गोटा रसुण पड़ब रसुणटा भी प्याज रे सेमती भाजी हम से लाइट ब्राउन हो आसिले आ मसला सब पड़ब तो आमर प्याज ब्राउन हो आउ रसुण ब्राउन हवा दरकार टिके खाली जस्ट भाजी हवा दरकार प्याज हो तुम चिकेन खाइबापे रसुण छेचा पकाला से टिके भाजी हम पूरा भाजी हेनी ना पिता लगे बस जस्ट टिके ने अदा पड़ब अदा भी से छेचा हो कारण से मत कह सब खाली मसला मसला मेचे मेचे मसला देकिन खाली करुचु आज मु करी देख पड़ला टमाटर यही टाइम आप गैस टिके सीम करदे ना जली जीव तो लुण तो पड़ी से टमाटो आपे आपे से मेल्ट हो इतिको एबे टिके कसी गला परे आमे आउ बाकी मसला पकेबा। तो एबे पड़िबो हळदी गुंड
ଗରମ ମସଲା କିଛି ପକେଇବନି ଗରମ ମସଲା ଗୋଟା ସେ ପକେଇଛନ୍ତି ଆଉ ସେ କିଛି ଗରମ ମସଲା ପକେଇବେନି ମାନେ ମଟନ ମସଲା ବି ପକେଇବେନି କି ଚିକେନ ମସଲା ପକେଇବେନି କିଛି ମସଲା ଗୁଣ୍ଡ ସେ ପକେଇବେନି ଖାଲି ବାସ୍ ହଳଦୀ ଲୁଣ ଆଉ ଯାହା ଅଦା ରସୁଣ ଛେଚା ପିଆଜ ଟମାଟୋ ସବୁ ପକା ହେଇଛି ସେତିକି ଖାଲି ଯାହା ଚିକେନ ମସଲା ଟିକେ ପଡ଼ିବ ତ ଏବେ ଚିକେନ ମସଲା ଟିକେ ପଡ଼ିଲା ବେଶୀ ନାହିଁ ଅଳ୍ପ ଟିକେ ଟିକେ ଏନେ ପାଣି ଦେବା ପାଣି ଦେଇକି ତାକୁ ଆମେ ଟିକେ କଷିଦେବା ଏବେ ପାଣି ଦିଆହେଇଗଲା ସେ ଟିକେ ଏବେ ମସଲାଟା କଷି ହେବ ତ ଆମର ମସଲାଟା ଏନେ କଷି ହେଇଆସିଲାଣି ଏବେ ଚିକେନ ପକା ହେଲା ଚିକେନଟା ଆଣେ ସେଇ ମସଲାରେ କଷି ହେବ ଟିକେ କି ସମୟ ତାକୁ ଭୁଲେଇକି ଗୋଳେଇକିନି ମସଲା ଟିକେ କଷି ହେବ ତ ଏଇଟା ମସଲାଟା ଭୁଲେଇକି ଗୋଳା ହେଇଗଲାଣି ଏବେ ତାକୁ ଆମେ ଢକନ ନେଇକି କିଛି ସମୟ ତାକୁ କଷିବା ତାପରେ ପାଣି ଦେବା ଆମର କଷି ଆସିଲାଣି ଆଉ ଟିକେ କଷି ହେବ ମସଲାଟା ତ ଆମର ଏଇଟା ଚିକେନ କଷା ଏବେ ହେଇଗଲା ଏବେ ତା ଦେହରେ ଆମେ ପାଣି ପକେଇବା ତ ଏଇଟା ଏବେ କଷା ହେଇଗଲା ଏବେ ତା ଦେହରେ ଆମେ ପାଣି ଦେଇଦେବା ବେଶୀ ପାଣି ଝୋଳ କରିବାନି ଅଳ୍ପ ବାସ୍ ସେତିକି ସେ ପୁଣି ଆହୁରି ଫୁଟିଗଲେ ଆଉ ଟିକେ କମିଯିବ ଝୋଳ ଝୋଳ ବେଶୀ ରଖିବାନି ଏଇଟା ହେଇଆସିଲାଣି ତ ଏଇଟା ହେଇଆସିଲାଣି ଏତିକି ହିଁ ଝୋଳ ରହିବ ଲାଷ୍ଟରେ ଆମେ ତା ଉପରେ ଧନିଆ ପତ୍ର ପକେଇବା ବାସ୍ ଦେଖନ୍ତୁ କେଡ଼େ ସୁନ୍ଦର ଲାଗୁଛି ବେଶୀ ମସଲା ନାହିଁ ବେଶୀ ତେଲ ନାହିଁ ସିମ୍ପଲ ଚିକେନ କରି ବହୁତ ଟେଷ୍ଟ ତାକୁ ମୁଁ ଆମେ ଖାଇଲା ବେଳକୁ ଆପଣଙ୍କ ସହିତ କଥା ହେବି ତ ଆମର ଚିକେନ କରି ତ ହେଇଗଲା ମୋ ହଜବେଣ୍ଡ କଲେ ତ ଏବେ ମୁଁ ରୁଟି ମୁଁ ବେଲି ସାରିଛି ବାସ୍ ଆଜି ଆମର ଡିନର ହେଉଛି ରୁଟି ଆଉ ଚିକେନ କରି ଆମର ରୁଟି ଏବେ ହେଇଗଲା ତ ଆମର ରୁଟି ଚିକେନ ଏବେ ଖାଇବା ଆରମ୍ଭ ଡିନର ତ କେମିତି ଲାଗିଲା ଦେଖିବା ଟେଷ୍ଟ ସନ୍ତୋଷ ଟେଷ୍ଟ ତ ଆପଣମାନେ ଆକୁ ବନାନ୍ତୁ ସିମ୍ପଲ ଚିକେନ କରି ଆଉ ବହୁତ ଟେଷ୍ଟ ଲାଗିବ ତ ମୋ ଚ୍ୟାନେଲକୁ କେମିତି ଲାଗିଲା କମେଣ୍ଟ ବକ୍ସରେ ନିଶ୍ଚିତ ଲେଖିକି ଜଣାଇବେ ଆଉ ଲାଇକ୍ ସେୟାର ସବସ୍କ୍ରାଇବ୍ କରିବା ଭୁଲିବେନି ଆଉ ତା ସାଇଡ଼୍ରେ ଯେଉଁ ବେଲ୍ ଆଇକନ୍ ଅଛି ନିଶ୍ଚିତ ଦେବେ ତ ପ୍ଲିଜ୍ ସବସ୍କ୍ରାଇବ୍